ທຳເປັນເຄື່ອງອອກຈາກທຸກແລ້ວ. ສາມີຈິປະຕິປັນໂນ ສາວະກະສັງໂຄ ສົງສາວົກຂອງພະຜູ້ມີພະພາກເຈົ້າໝູ່ໃດ ປະຕິບັດສົມຄວນແລ້ວ ຍາຕິທັງ ໄດ້ແກ່ບຸກຄົນເຫຼົ່ານີ້ຄື ຈັດຕາລິປຸລິສາຍຸການິ ອັດຖະປຸລິສາປຸກຄະລາ ຄູ່ແຫ່ງບຸລຸດສີ່ຄູ່ ນັບລຽງຕົວບຸລຸດໄດ້ແປດບຸລຸດ. ເອສະ ພະຄະວະໂຕ ສາວະກະສັງໂຄ ນັ້ນແລະສົງສາວົກຂອງພະຜູ້ມີພະພາກເຈົ້າ ອາຫຸນເນຍໂຍ ເປັນຜູ້ຄວນແກ່ສັກກາລະທີ່ເຂົານຳມາບູຊາ. ປາຫຸນເນຍໂຍ ເປັນຜູ້ຄວນແກ່ສັກກາລະທີ່ເຂົາຈັດໄວ້ຕ້ອນຮັບ. ທັກຂິເນຍໂຍ ເປັນຜູ້ຄວນຮັບທັກຂິນາທານ. ອັນຊະລິກະລະນິໂຍ ເປັນຜູ້ທີ່ບຸກຄົນທົ່ວໄປຄວນທຳອັນຊະລີ. ອະນຸດຕະຣັງ ປຸນຍັກເຂດຕັງ ໂລກັດສາຕິ ເປັນເນື້ອນາບຸນຂອງໂລກ ບໍ່ມີນາບຸນອື່ນຍິ່ງກວ່າ ດັ່ງນີ້. ເປີດມາໜ້າທີ 22 ໜ້າທີ 22. ນາດຖິເມ ສະລະນັງ ອັນຍັງ ສັງໂຄເມ ສະລະນັງ ວະຣັງ ສະລະນະອື່ນຂອງຂ້າພະເຈົ້າບໍ່ມີ. ພະສົງເປັນສະລະນະອັນປະເສີດຂອງຂ້າພະເຈົ້າ. ເອເຕນະ ສັດຈະວະເສນະ ວັນໄທຍັງ ດ້ວຍການກ່າວຄຳສັດຈານີ້ ຂ້າພະເຈົ້າຈົ່ງຈະເລີນໃນພະສາສະໜາຂອງພະສາສະດາ. ສັງຄັງເມ ວັນທະມາເນນະ ຍັງ ປຸນຍັງ ປະສຸຕັງ ຂ້າພະເຈົ້າຜູ້ໄວ້ຢູ່ເຊິ່ງພະສົງ ໄດ້ຂົນຂວາຍບຸນໃດໃນບັດນີ້. ສັບເພປິ ອັນຕະລາຍາ ເມ ມະເຫສຸຕັງ ສາເຕ ອັນຕະລາຍທັງປວງຢ່າໄດ້ ມີແກ່ຂ້າພະເຈົ້າດ້ວຍເດດແຫ່ງບຸນນັ້ນ. ກາເຍນະ ວາຈາຍະ ວາ ເຈຕະສະວາ ດ້ວຍກາຍກໍດີ ດ້ວຍວາຈາກໍດີ ດ້ວຍໃຈກໍດີ. ສັງເຄ ກຸກັມມັງ ປະກັນຕັງ ມະຍະຍັງ ກຳໜ້າຕິຕຽນອັນໃດທີ່ຂ້າພະເຈົ້າກະທຳແລ້ວ ສັງໂຄ ປະຕິຄັນຫະຕຸ ອັດຈະຍັນຕັງ ຂໍພະສົງຈົ່ງງົດເຖິງໂທດລ່ວງເກີນອັນນັ້ນ. ກາລັນຕະເຣ ສັງວະຣິຕຸງ ເພື່ອການສຳລວມລະວັງໃນພະສົງໃນການຕໍ່ໄປ. ເປີດມາໜ້າທີ 66 ໜ້າທີ 66. ຫັນທະມະຍັງ ສັງເວຄະຊີວິຕັງ ກະທາໂຍ ພະນາມາສິ ອັບປະມາໂຍ ມ ຄວນລົງອາຍຸທີ່ເລັກນ້ອຍນີ້ ຈາ ນະຍາທິຕາ ສີໂສ ວາ ນາທິ ມາຈຸດສາ ນາຄະໂມ ຄວນຮີບປະພຶດຕົນໃຫ້ປານກັບຄົນຖືກໄຟໄໝ້ຢູ່ເທິງຫົວເຖີດ ເພາະຄວາມຕາຍຈະບໍ່ມາເຖິງເຮົານັ້ນແມ່ນບໍ່ມີ ອາຈາຍັນຕິ ອະໂຫຣັດຕາ ຊີວິຕັງ ອຸປະລຸດສະຕິ ວັນເວລາກໍຜ່ານເລີຍໄປ ຊີວິດກໍໃກ້ສູ່ຄວາມຕາຍ ອາຍຸ ຂີຍາຕິ ມັດຈານັງ ກຸນາທິນັງ ວາ ອຸທະກັນຕິ ອາຍຸຂອງສັດທັງຫຼາຍໝົດໄປດັ່ງແມ່ນ້ຳນ້ອຍ ໄຫຼເລື້ອຍໆ ຍ່ອມໝົດສິ້ນໄປ ນາ ເຫວາ ຕິດທັງ ນາສີນັງ ນາສາຍານັງ ນາ ອາຍຸສັງຂານຈະຫາໄດ້ປະໝາດໄປກັບມະນຸດທັງຫຼາຍ ທີ່ຢືນຍ່າງນັ່ງນອນຢູ່ຍ່ອມບໍ່ມີ ຕັດສະມາ ອິທາ ຊີວິຕາ ເສເສ ເພາະເຫດນັ້ນແລ ຊີວິດທີ່ຍັງເຫຼືອຢູ່ນີ້ ກິດຈະກາໂລ ສີຍານາໂລ ນາຈະມັດເສຕິ ຄວນຮີບສ້າງຄວາມດີຕາມໜ້າທີ່ຂອງຕົນ ຢ່າໄດ້ປະໝາດຢູ່ເລີຍ ອິຕິ ດັ່ງນີ້ແລ. ເປີດມາໜ້າທີ 72 ໜ້າທີ 72 ເດີ. ຫັນທະມະຍັງ ພະລະສຸດຕັງ ຄັນທະໂຍ ພະນາມາເສ ພະລະຫະເວ ປັນຈະຂັນທາ ຂັນທັງຫ້າເປັນຂອງໜັກແທ້ເດີ. ພະລະຫະໂລ ຈະ ປຸກຄະໂລ ບຸກຄົນນັ້ນແລ ເປັນຜູ້ແບກຂອງໜັກພາໄປ. ພະລະທານັງ ທຸກຂັງ ໂລເກ ການແບກຖືຂອງໜັກເປັນທຸກໃນໂລກ. ພະລະນິກເຂປະນັງ ສຸຂັງ ການປ່ອຍຖິ້ມຂອງໜັກລົງເສຍເປັນສຸກ. ນິກຂີປິຕາວາ ຄະລຸງພາລັງ ພະອະລິຍະເຈົ້າປ່ອຍຖິ້ມຂອງໜັກລົງເສຍແລ້ວ. ອັນຍັງພາລັງ ອະນາທິຍາ ທັງບໍ່ຈັບເອົາຂອງໜັກອັນອື່ນຂຶ້ນມາອີກ. ສະມູລັງ ຕັນຫັງ ອະພຸຍຫາ ຈຶ່ງເປັນຜູ້ຖອນຕັນຫາຂຶ້ນໄດ້ກະທັງຫ້າ. ນິສາໂຕ ປະລິນິບພຸໂຕ ເປັນຜູ້ໝົດສິ່ງປາດຖະໜາ ດັບສະໜິດບໍ່ມີສ່ວນເຫຼືອ. ຕໍ່ໄປສວດມົນ ເປີດປຶ້ມມາໜ້າທີ 90 ໜ້າທີ 90 ເດີ ຄາຖາໂພທິບາດ. ບຸລະພາລັດສະມິງ ພະພຸດທະຄຸນນັງ ບຸລະພາລັດສະມິງ ພະທຳເມຕັງ ບຸລະພາລັດສະມິງ ພະສັງຄານັງ ທຸກຂະໂລຄະພະຍັງ ວິວັນ ໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະນຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ອາຄະເນ ຣະສະມິງ ພະພຸດທະຄຸນັງ ອາຄະເນ ຣະສະມິງ ພະທຳ ເມຕັງ ອາຄະເນ ຣະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະນຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກ ຂັນຕຸ ທັກຂິນຣະສະມິງ ພະພຸດທະຄຸນັງ ທັກຂິນຣະສະມິງ ພະທຳເມຕັງ ທັກຂິນຣະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສະນຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ຫໍລະດີ ຣະສະມິງ ພະພຸດທະຄຸນັງ ຫໍລະດີ ພະທຳເມຕັງ ຫໍລະດີ ຣະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ປັດຈິມຣະສະມິງ ພະພຸດທະຄຸນັງ ປັດຈິມຣະສະມິງ ພະທຳເມຕັງ ປັດຈິມ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະນຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ພາຍາຣະສະມິງ ພະພຸດທະຄຸນັງ ພາຍາຣະສະມິງ ພະທຳເມຕັງ ພາຍາຣະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ອຸດອນຣະສະມິງ ພະພຸດທະຄຸນັງ ອຸດອນຣະສະມິງ ພະທຳເມຕັງ ອຸດອນຣະສະມິງ ຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະນຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ອີສານຣະສະມິງ ພະພຸດທະຄຸນັງ ອີສານຣະສະມິງ ພະທຳເມຕັງ ອີສານຣະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະນຽດຈັງໄລ ວິວັນໄຊເຍ ສັບ ອັກກາລັດສະມິງ ພະທຳເມຕັງ ອັກກາລັດສະມິງ ພະສັງຄານັງ ທຸກຂະໂລກະພະຍາ ວິວັງໄສເຍ ສັບພະທຸກ ສັບພະໂສກ ສັບພະໂລກ ສັບພະເຄາະ ສະໜຽດຈັງໄລ ວິວັງໄສເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ປັດຖະວີລັດສະມິງ ພະພຸດທະກຸນັງ ປັດຖະວີເມຕັງ ປັດຖະວີລັດສະມິງ ພະສັງຄານັງ ທຸກຂະໂລກະພະຍາ ວິວັງໄສເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສະໜຽດຈັງໄລ ວິວັງໄສເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄຸນຈັກກະວານທັງແປດທິດ ປະສິດທິ ຈົ່ງມາເປັນກຳແພງແກ້ວທັງເຈັດຊັ້ນ ມາປ້ອງກັນອ້ອມລອບຮອບຂອບທົ່ວ ອະນັນຕາລັດສະສີມານາເຂດເຕ ສະມັນຕາ ສັດຕະໂຍຊະນະສະຫັດສານິ ພຸດທະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄຸນຈັກກະວານທັງແປດທິດ ປະສິດທິ ຈົ່ງມາເປັນກຳແພງແກ້ວທັງເຈັດຊັ້ນ ມາປ້ອງກັນອ້ອມລອບຮອບຂອບທົ່ວ ອະນັນຕາລັດສະສີມານາເຂດເຕ ສະມັນຕາ ສັດຕະໂຍຊະນະສະຫັດສານິ ລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄຸນຈັກກະວານທັງແປດທິດ ປະສິດທິ ຈົ່ງມາເປັນກຳແພງແກ້ວທັງເຈັດຊັ້ນ ມາປ້ອງກັນອ້ອມລອບຮອບຂອບທົ່ວ ອະນັນຕາລັດສະສີມານາເຂດເຕ ສະມັນຕາ ສັດຕະໂຍຊະນະສະຫັດສານິ ປັດເຈກະພຸດທະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄຸນຈັກກະວານທັງແປດທິດ ປະສິດທິ ຈົ່ງມາເປັນກຳແພງແກ້ວ ມາປ້ອງກັນອ້ອມລອບຮອບຂອບທົ່ວ ອະນັນຕາລັດສະສີມານາເຂດເຕ ສະມັນຕາ ສັດຕະໂຍຊະນະສະຫັດສານິ ສັງຄະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ. ເປີດມາໜ້າທີ 1 2 1 ເດີ ໜ້າທີ 1 2 1 ບົດສູດເສີມດວງ ເສີມຊະຕາຕໍ່ອາຍຸ. ນະໂມ ຂ້າເຈົ້າໄຫວ້ພະອາທິດເທວາ ຂໍເຊີນພະອາທິດສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວ ເປັນພວງສົດໃສ ຮັກສາພາຍໃນທີ່ໃຈຜູ້ຂ້າ ກຸສະລາທຳມາ ກຸສະລາທຳມາ. ນະໂມ ຂ້າເຈົ້າໄຫວ້ພະຈັນເທວາ ຂໍເຊີນພະຈັນລົງມາຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນນັງ ໄຫວ້ພະສັງ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວ ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ນະໂມ ຂ້າຈະໄຫວ້ພະອັງຄານເທວາ ຂໍເຊີນພະອັງຄານສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະພຸດເທວາ ຂໍເຊີນພະພຸດສະເດັດລົງມາ ຮັກສາຜູ້ຂ້າ ໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະພະຫັດເທວາ ຂໍເຊີນພະພະຫັດສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະສຸກເທວາ ຂໍເຊີນພະສຸກສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະເສົາເທວາ ຂໍເຊີນພະເສົາສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະແກ້ວເທວາ ຂໍເຊີນພະແກ້ວສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ລົມ ໄຟ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະບາງເທວາ ຂໍເຊີນພະບາງສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ລົມ ໄຟ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ເທວາ ຂໍເຊີນພະອົງຕື້ສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ໄຫວ້ພະແກ້ວສາມດວງ ເປັນຄວາມສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະສຸກເທວາ ຂໍເຊີນພະສຸກສະເດັດລົງມາ ຮັກສາຜູ້ຂ້າໃຫ້ມີລາສີ ໄຫວ້ພະພຸດທະຄຸນັງ ໄຫວ້ພະສັງຄະມຸນີ ໄຫວ້ພະທາດທັງ ສີ່ ດິນ ນ້ຳ ລົມ ໄຟ ສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ນະໂມ ຂ້າຈະໄຫວ້ພະເສີມເທວາ ຂໍເຊີນພະເສີມສະເດັດລົງມາ ຮັກສາຜູ້ຂ້າໃຫ້ມີລາສີ. ໄຫວ້ພະພຸດທະຄຸນນັງ ໄຫວ້ພະສັງ ໄຫວ້ພະແກ້ວສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະໄສເທວາ ຂໍເຊີນພະໄສສະເດັດລົງມາ ຮັກສາຜູ້ຂ້າໃຫ້ມີລາສີ. ໄຫວ້ພະພຸດທະຄຸນນັງ ໄຫວ້ພະສັງ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະລາຫູເທວາ ຮັກສາຜູ້ຂ້າໃຫ້ມີລາສີ. ໄຫວ້ພະພຸດທະຄຸນນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະລືສີເທວາ ພະລືສີສະເດັດລົງມາ ຮັກສາຜູ້ຂ້າໃຫ້ມີລາສີ. ໄຫວ້ພະພຸດທະຄຸນນັງ ໄຫວ້ພະສັງຄະມຸນີ ໄຫວ້ພະທາດ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາ ນະໂມ ຂ້າຈະໄຫວ້ພະທາດຫຼວງເທວາ ຂໍເຊີນພະທາດຫຼວງສະເດັດລົງມາ ຮັກສາຜູ້ຂ້າໃຫ້ມີລາສີ. ໄຫວ້ພະພຸດທະຄຸນນັງ ໄຫວ້ພະສັງ ດິນ ນ້ຳ ລົມ ໄຟ ໄຫວ້ພະແກ້ວສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ ນະໂມ ຂ້າຈະໄຫວ້ພະສົກຄຳເທວາ ຂໍເຊີນພະສົກຄຳ ລົງມາຮັກສາຜູ້ຂ້າໃຫ້ມີລາສີ. ໄຫວ້ພະພຸດທະຄຸນນັງ ໄຫວ້ພະສັງຄະມຸນີ ໄຫວ້ພະທາດທັງສີ່ ດິນ ນ້ຳ ລົມ ໄຟ ສາມດວງ ເປັນພວງສົດໃສ ຮັກສາພາຍໃນຈິດໃຈຜູ້ຂ້າ. ກຸສະລາທຳມາ ກຸສະລາທຳມາ. ເອົາ ຕັ້ງນັ້ນເດີ. ໂອກາສະ ໂອກາສະ ໃນໂອກາດຕໍ່ໄປນີ້ ພວກຂ້ານ້ອຍທັງຫຼາຍ ຈະຂໍສະມາທານເອົາ ເຊິ່ງພະກຳມະຖານ ທີ່ພະພຸດທະເຈົ້າໄດ້ບັນຍັດໄວ້ດີແລ້ວ ຂໍໃຫ້ໄດ້ຂະນິກະສະມາທິ ອຸປະຈາລະສະມາທິ ອັບປະມານາສະມາທິ ແລະ ວິປັດສະນາຍານ ຂໍຈົ່ງບັງເກີດຂຶ້ນໃນຂັນທະສັນດານ ໃນຈິດໃຈຂອງພວກຂ້ານ້ອຍ. ພວກຂ້ານ້ອຍຈະຕັ້ງສະຕິ ກຳນົດໄວ້ທີ່ລົມຫາຍໃຈເຂົ້າອອກ, ລົມຫາຍໃຈເຂົ້າກໍຮູ້, ລົມຫາຍໃຈອອກກໍຮູ້, ສາມຫົນ ຫຼື ເຈັດຫົນ, 100 ຫົນ ຫຼື 1000 ຫົນ, ດ້ວຍຄວາມບໍ່ປະໝາດ, ນັບຕັ້ງແຕ່ບັດນີ້ ວິນາທີນີ້ເປັນຕົ້ນໄປເທີນ. ສາທຸ. ຕໍ່ໄປ ຕັ້ງຈິດຕັ້ງໃຈ ນັ່ງສະມາທິ. ສົມຄວນແກ່ເວລາ ຕໍ່ໄປນິມົນເຊີນອອກຈາກສະມາທິ. ຕໍ່ໄປແຜ່ເມດຕາເປີດມາໜ້າທີ 73 ໜ້າທີ 73. ອະຫັງ ສຸຂິໂຕ ໂຫມິ ຂໍໃຫ້ຂ້າພະເຈົ້າມີຄວາມສຸກ. ນິດທຸກໂຂ ໂຫມິ ຂໍໃຫ້ຂ້າພະເຈົ້າບໍ່ມີທຸກ. ອະເວໂຣ ໂຫມິ ຂໍໃຫ້ຂ້າພະເຈົ້າບໍ່ມີເວນ. ອະພະຍາປາໂສ ໂຫມິ ຂໍໃຫ້ບໍ່ມີຜູ້ມາບຽດບຽນເຊິ່ງກັນແລະກັນເລີຍ. ອະນີໂຂ ໂຫມິ ຂໍໃຫ້ຂ້າພະເຈົ້າບໍ່ມີຄວາມທຸກກາຍທຸກໃຈ. ສຸຂີ ອັດຕານັງ ປະລິຫາຣາມິ ຂໍໃຫ້ມີຄວາມສຸກກາຍສຸກໃຈ ຮັກສາຕົນໃຫ້ພົ້ນຈາກທຸກໄພອັນຕະລາຍທັງສິ້ນເທີນ. ສັບເພ ສັດຕາ ອັນວ່າສັດທັງຫຼາຍທັງປວງ ທີ່ເປັນເພື່ອນທຸກ ເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ. ອະເວລາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ມີເວນແກ່ກັນແລະກັນເລີຍ. ອະພະຍາປາສາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ບຽດບຽນ ອະນີຄາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ມີຄວາມທຸກກາຍທຸກໃຈເລີຍ. ສຸຂີ ອັດຕານັງ ປະລິຫາຣັນຕຸ ຈົ່ງມີຄວາມສຸກກາຍສຸກໃຈ ຮັກສາຕົນໃຫ້ພົ້ນຈາກທຸກໄພອັນຕະລາຍທັງສິ້ນເທີນ. ທັງຫຼາຍທີ່ທ່ານໄດ້ທຸກ ຂໍໃຫ້ທ່ານຈົ່ງມີຄວາມສຸກ. ທັງຫຼາຍທີ່ທ່ານໄດ້ສຸກ ຂໍໃຫ້ສຸກຍິ່ງໆຂຶ້ນໄປ. ສັບເພ ສັດຕາ ສັດທັງຫຼາຍທີ່ເກີດເປັນສາລະພູຊາ ທີ່ເກີດເປັນອັນທະຊາ ທີ່ເກີດເປັນສັງເສທະຊາ ທີ່ເກີດເປັນໂອປາປາຕິກາ ຂໍທ່ານທັງຫຼາຍຈົ່ງມາຮັບເອົາກຸສົນຜົນບຸນໃຫ້ທົ່ວທຸກຕົວສາດ້ວຍເທີນ. ອິທັງ ເມ ຍາຕິນັງ ໂຫນຕຸ ສຸຂິຕາ ໂຫນຕຸ ຍາຕະໂຍ ຂໍບຸນນີ້ຈົ່ງເຖິງຍາດຕິພີ່ນ້ອງທັງຫຼາຍຂອງຂ້າພະເຈົ້າ. ຂໍໃຫ້ຍາດຕິພີ່ນ້ອງທັງຫຼາຍຂອງຂ້າພະເຈົ້າຈົ່ງເປັນສຸກເປັນສຸກເທີນ. ຄຸກເຂົ່າຂຶ້ນ ເປີດປຶ້ມມາໜ້າທີ 87 ໜ້າທີ 87. ໂອກາສະ ວັນທາມິ ພັນເຕ ເຈຕິຍັງ ສັບພັງ ມິ ສຸປະລິດທິຕັງ ສາລີລິກະທາຕຸ ມະຫາໂພທິງ ທາສະເຕ ສະຍາເນ ອາສາເນ ຖາເນ ກະມະເນ ຈາປິ ສະປະທາ ອຸກາສະ ວັນທາມິ ພັນເຕ ສັບພັງ ອະປະລາທັງ ຂະມະທະເມ ພັນເຕ ກະຕັງ ປຸນຍັງ ສາມິນາ ອະນຸໂມທິຕັບພັງ ສາມິນາ ກະຕັງ ປຸນຍັງ ໄມຫັງ ກະຕັບພັງ ສາທຸ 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 ອະນຸໂມທາມິ. ຂ້າ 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 ສາທຸ ສາທຸ ອະນຸໂມທາມິ. ຖືວ່າເຮົາໄດ້ສູດມົນນຳກັນທຸກວັນສິນ. ຖ້າເຮົາມີເວລາ ເຮົາກໍຫັນໜ້າເຂົ້າສູ່ວັດສູ່ວາ ຖືວ່າເປັນວິທີໜຶ່ງທີ່ເຮັດໃຫ້ຊີວິດຂອງເຮົາ ແລະ ຈິດໃຈຂອງເຮົານີ້ເບີກບານ. ຖ້າເຮົາມີເວລາ ອັນເປັນຫົນທາງອັນດຽວໃນທາງພະພຸດທະສາສະໜາ ທີ່ເຮົາຕ້ອງການຄວາມສຸກ ຄວາມອຸດົມສົມບູນໃນຈິດໃຈ. ແຕ່ຖ້າວ່າເຮົາມີເວລານ້ອຍ ເຮົາກໍສູດຢູ່ເຮືອນ ຫຼືວ່າມີເວລາໜ້ອຍໜຶ່ງ ເຮົາກໍເອົາທ່ອງສັ້ນໆ ກ່ອນຊິນອນ ຫຼືວ່າດຶງສະຕິຂຶ້ນມາຢູ່ກັບເນື້ອກັບໂຕ. ນີ້ເປັນຫົນທາງໜຶ່ງ. ໂດຍສະເພາະໃນປັດຈຸບັນນີ້ ທີ່ເຮົາເຫັນຂ່າວນຳກັນ ບໍ່ວ່າຂ່າວທາງອັກຄີໄພເນາະ ຫຼືວ່າອຸທົກກະໄພ ຫຼືວ່າໄພອື່ນໆກໍດີ ທີ່ເຮົາເຫັນນຳກັນ. ສາເຫດຫຍັງເກີດໃນໂລກ? ຍ້ອນວ່າ ຖ້າເວົ້າຢ່າງໜຶ່ງ ຖ້າວ່າທາງໂລກນີ້ ການພັດທະນາບໍ່ດຸ່ນດ່ຽງ. ການພັດທະນາບໍ່ດຸ່ນດ່ຽງ ໝາຍເຖິງວ່າ ການພັດທະນາບາງຄັ້ງເຮົາກໍເນັ້ນເອົາທາງວັດຖຸເກີນໄປ ແລະ ລືມພັດທະນາທາງດ້ານຈິດໃຈ. ເພາະສະນັ້ນ ແຕ່ວ່າໃນທາງພະພຸດທະສາສະໜານີ້ ເວລາລົດນີ້ນະ ມັນຈະແລ່ນ ມັນຕ້ອງແລ່ນໄດ້ສີ່ລໍ້ພ້ອມກັນ. ຖ້າວ່າທາງໜ້າມັນແລ່ນ ຫຼືທາງຫຼັງມັນຢຸດ ມັນກໍຈະບໍ່ໄປ. ນັ້ນນະ ແຕ່ວ່າຈິດໃຈກາຍຂອງເຮົາກໍເຊັ່ນດຽວກັນ. ຖ້າວ່າກາຍຂອງເຮົານີ້ພ້ອມ ໃຈຂອງເຮົາບໍ່ພ້ອມ ກໍບໍ່ສາມາດໄປໄດ້. ແຕ່ບາງຄົນຍິ່ງກວ່ານັ້ນ ໃຈນີ້ພ້ອມຢູ່ ແຕ່ກາຍນີ້ບໍ່ພ້ອມ ເພາະວ່າຕົວເອງທຳລາຍຮ່າງກາຍໝົດແລ້ວ ທຳລາຍຮ່າງກາຍໝົດແລ້ວ. ທຳລາຍຈັ່ງໃດ? ຍ້ອນຕົວເອງເປັນໄວໜຸ່ມນີ້ແຫຼະ ນອນກໍດຶກ ກິນເຂົ້າກໍບໍ່ເປັນ ຖືກຕາມໂພຊະນາອາຫານ ກິນບໍ່ເປັນເວລ່ຳເວລາ ບໍ່ເອົາແຕ່ໃຈຕົວເອງ ໃນໂລກໃບນີ້ ກໍເຮັດໃຫ້ຕົວເອງນັ້ນຈ່ອຍຜອມໂຊໄປ, ເຮັດໃຫ້ຕົວເອງນັ້ນເປັນໂລຄາພະຍາດໄປ. ຊອບຊິຮູ້ໂຕກໍສາຍເກີນໄປ ເພາະວ່າຊີວິດໜຶ່ງ only ຊີວິດຂອງເຮົານີ້ມີ only life ມີຊີວິດດຽວໃນໂລກນີ້ ແລະ ພໍ່ແມ່ກໍບໍ່ຊ່ວຍເຮົາບໍ່ໄດ້ ເພື່ອນເຮົາກໍຊ່ວຍ ແຕ່ມີແຕ່ໃຫ້ຄຳແນະນຳ ຫຼືມາຢາມຍາມເຮົາເຈັບປ່ວຍ ໝົດເທົ່ານັ້ນ ບໍ່ມີໃຜຊ່ວຍໄດ້. ເພາະສະນັ້ນ ແຕ່ວ່າຖ້າເຮົາໄດ້ສະຕິບັດນີ້ ເຮົາກໍມາເບິ່ງຕົວເອງ ໂອ້ ມາ reflection ມາເບິ່ງ feedback ຢູ່ໃນຮ່າງກາຍຂອງເຮົາເອງວ່າ ທົບທວນຄືນວ່າມັນເປັນຈັ່ງໃດໃນຈິດຂອງເຮົານີ້ ຫຼືອັນໃດພາກັນໄປແທ້. ນີ້ເຫັນບໍ່ ອອກຕົນໂຍມ ຈຶ່ງໄດ້ສູດມົນ ຈຶ່ງເຕືອນຊີວິດເຮົາເອງ. ຖ້າເຮົາມາສູດມົນ ເຮົາກໍເຮັດໃຫ້ຈິດໃຈຂອງເຮົານີ້ຢູ່ລະຫວ່າງປັດຈຸບັນ ບໍ່ເຖິງອະດີດ ແລະ ບໍ່ເຖິງອະນາຄົດເກີນໄປ. ແລະ ນອກຈາກນັ້ນເອງ ເຮົາຈະເຫັນນຳກັນ ຄົນເຮົາວິຕົກກັງວົນຫຼາຍປັດຈຸບັນນີ້ ຈັກໜ້ອຍກໍອັກຄີໄພຮ້າຍກໍມີ ຈັກນີ້ກໍນີ້ກໍມີ ເຈົ້າເຫັນກັນກໍຈົ່ມໄປ ລາງເທື່ອບາງຄົນກໍເສຍຈິດໄປເດ້. ອາຈານອ່ານທາງເຟສບຸກນັ້ນ ແຕ່ແທ້ຈິງມັນບໍ່ໄດ້ຢູ່ໃກ້ເຮົາດອກ. ບາງຄົນກໍເສຍຈິດໄປ ເສບສື່ຫຼາຍ. ຖ້າບໍ່ເຮັດເສຍຈິດໄດ້ ເຮົາກໍເລີນຜ່ານ ແລ້ວກໍໃຊ້ຊີວິດປົກກະຕິ ມັນກໍມີຄວາມສຸກໄດ້ລະ. ເປັນຫຍັງຈະມີຄວາມສຸກ? ເພາະວ່າມັນບໍ່ໄດ້ກ່ຽວຂ້ອງກັບເຮົາຫັ້ນນະ. ເຮົາເອົາໃຈໄປຜູກກັບມັນຊື່ໆ ເຮົາຈຶ່ງທຸກ. ເຮົາເອົາໃຈໄປຜູກກັບມັນຊື່ໆ ເຮົາຈຶ່ງທຸກ. ສິ່ງທີ່ເຮົາຄິດບາງຄັ້ງນີ້ ມັນອາດຈະແກ້ໄຂບໍ່ໄດ້ ແຕ່ເຮົາຮູ້ແລ້ວ ໂອ້ ມີສະຕິເຕືອນຕົວເອງໂດຍຄວາມບໍ່ປະໝາດ. ອັນນີ້ຄືຫຼັກພະພຸດທະສາສະໜາເດ້. ແຕ່ຖ້າວ່າມື້ໃດກໍຕາມ ຖ້າວ່າເອົາຮ່າງກາຍຂອງເຮົາ ເອົາຈິດຂອງເຮົານີ້ໄປລຸຍກັບຂ່າວເຫຼົ່ານັ້ນນີ້ ເມື່ອນັ້ນບໍ່ແມ່ນລັກສະນະພຸດທະສາສະໜາແຫຼະ. ຫຼັກນັ້ນເຂົາເອີ້ນວ່າພວກອັນນັ້ນ ພວກເຂົາເອີ້ນວ່າຫຍັງ ພວກເສຍຈິດ ພວກໂລກຈິດໄປ ກໍວິຈານໄປ ໂດຍສະເພາະມັນເກີດຮ້າຍຂຶ້ນມາ ກໍຫາໂທດຫາຫັ້ນຫານີ້ ວ່າສິ່ງນັ້ນສິ່ງນີ້ບໍ່ດີ ແຕ່ແທ້ຈິງແຫຼະ ຈັ່ງໃດ ໃຈຂອງເຮົາຫັ້ນບໍ່ດີ ໃຈຂອງເຮົານັ້ນບໍ່ດີ ໃຈຂອງເຮົາໄປຍຶດຕິດໃນສິ່ງເຫຼົ່ານັ້ນ ກໍຫາໂທດເຂົາ ວ່າຜູ້ນີ້ກໍບໍ່ດີ ວ່າຜູ້ນັ້ນກໍບໍ່ດີ. ສົມມຸດວ່າຂີ່ລົດອັນນີ້ກໍເປັນແບບນີ້ ຮົງຈຸ້ຍບໍ່ດີ ໄດ໋ ບາດນີ້ ສ້າງເຮືອນຫຼັງນັ້ນກໍຮົງຈຸ້ຍບໍ່ດີ ອັນໃດ ແທນທີ່ວ່າໃຈຂອງເຮົານັ້ນ ຖ້າໄລ່ໄປໄລ່ມາເດ້ ພີ່ນ້ອງກໍບໍ່ແມ່ນ ແມ່ນຫຍັງກໍບໍ່ແມ່ນ ແທນທີ່ເຮົາຈະເຕືອນ ໂອ້ ດ້ວຍຄວາມບໍ່ປະໝາດ ເຫັນເຫດການນີ້ ດ້ວຍຄວາມປະໝາດ ເຕືອນສະຕິຕົວເອງ ໂອ້ ເນາະ ຄວາມຕາຍນີ້ແຂນຄໍແຕ່ບໍ່ຍາກ ແທນທີ່ຈະມີຊີວິດຊີວາຕົວເອງ ຕົວເອງເອົາໃຈໄປແລກກັບເຂົາເວີຍ ໄປຄອມເມັນ ໄປວ່າເຂົາ ກະປືດກະປື ສັງຄົມລາວເປັນຈັ່ງຊັ້ນໃດ໋. ຍ້ອນຫຍັງເປັນຈັ່ງຊັ້ນ? ຍ້ອນວ່າເຮົານີ້ ຈິດທີ່ເຮົາບໍ່ໄດ້ພັດທະນາ ຈິດທີ່ເຮົາມາໝົກໝຸ່ນກັບສິ່ງເຫຼົ່ານັ້ນ ກໍເລີຍເປັນນັ້ນເດ້. ຫຼັງຈາກນັ້ນເດ້ ຈິດຂອງເຮົາເດ້ ແຮ່ງພະວົງພະວາໄປເລີຍ ຄືແມ່ຕູ້ພໍ່ຕູ້ທັງຫຼາຍ ອັນນີ້ເດ້ ເສບສື່ ເຫັນບໍ່? ເຫັນຂ່າວອັນໜຶ່ງ ຄືອາຈານເຄີຍເວົ້າຊິນວ່າແລ້ວນີ້ ເຫັນຂ່າວແມ່ຊີກັບຄູບານະ ເປັນ AI ສ້າງມາ AI create AI ສ້າງມາ ເພິ່ນໂພສລົງເຟສບຸກ ຄົນລາວກໍນຳໄປດ່າ ເອົາແທ້ ເອົາວ່າຈັ່ງຊີ້ເດີ. ອາຈານເຫັນ ອາຈານເຫັນແລ້ວ ແມ່ນຫຍັງ ອັນແມ່ນອັນນັ້ນ ກໍເລີຍສົ່ງມາໃຫ້ໄດ້ ເພິ່ນວ່າ ເຫັນບໍ່? ພວກທີ່ວ່າເຂົາເອີ້ນວ່າພວກນີ້ເກືອບຈະບໍ່ມີຮອດສະໝອງຊ້ຳໃດ໋ ບໍ່ມີຮອດຈິດຊ້ຳຫັ້ນນະ ຈິດຮອດບໍ່ຮອດຮູ້ຊ້ຳ. ອັນນີ້ມັນ AI ແມ່ນບໍ່? ຫຼືວ່າພາບຂ່າວເກົ່າໆຊະ ກໍໄປນຳກັນແລ້ວ ເອົາແທ້ເອົາວ່ານີ້ ມັນປາກກັນປາ ແຕ່ສ່ວນຫຼາຍກໍມີແຕ່ຄົນລາວໝົດເດ້ ອັນເວົ້າຫັ້ນນະ ອາຈານເວົ້ານີ້ ອາຈານ ແຕ່ຄົນນີ້ ການຮັບຮູ້ຂໍ້ມູນນີ້ນ້ອຍແທ້ ວ່າຊັ້ນນະ ຫັ້ນນະ. ເຫັນບໍ່ ອອກຕົນຍາດໂຍມທ່ານທັງຫຼາຍ? ອັນນີ້ເປັນພຽງແຕ່ສະພາບສົມມຸດຊື່ໆ ທົດລອງຈິດຂອງເຈົ້າຊື່ໆ ວ່າເຈົ້າຊິໃຈດີໃຈຮ້າຍ ຫຼືໃຈເຂັ້ມແຂງ ຫຼືວ່າໃຈແຍກອອກວ່າ ເອີ ອັນນີ້ດີ ອັນນີ້ຮ້າຍ ເອີ ອັນນີ້ຂ່າວປອມ ເອີ ອັນນີ້ຍົວະໃຫ້ເຮົາອາລົມເສຍຊື່ໆ ເຫັນບໍ່? ຄືລາງເທື່ອບາງຄົນກໍເຫັນໄຟໄໝ້ ກໍເຫັນເຂົາຖ່າຍປຶບ ເຮັດວົງມົນນີ້ແມ່ນເປັນຜີສາດບໍ່ ນີ້ແມ່ນເປັນອັນນັ້ນ ໂອ້ ກໍຕົວເອງກໍໃຈຢາກຮ້າຍລະ ເອົາໄປເນາະ ແມ່ນລະ ເອົາແທ້ເອົາວ່າລະ ໄປລຸຍກັບເຂົາແລ້ວ ບາດນີ້ເຫັນເດ້. ສ່ວນຫຼາຍກໍເປັນໝູ່ແຕ່ເຟສບຸກ ອາຈານກໍ 5,000 ຄົນ ມີປະມານ 1,000 ຄົນແຫຼະໄປລຸຍກັບເຂົາຫັ້ນນະ. ອັນນີ້ຄືກັນນີ້ນະ ອັນນີ້ຄືກັນນະ. ເພາະສະນັ້ນ ແຕ່ວ່າໃນທາງສາສະໜານີ້ ອອກຕົນຍາດໂຍມ ອາຈານຊິຂໍແນະນຳ ໜຶ່ງ ເມື່ອເຫັນເຮັດຮ້າຍ ຫຼື ເຫັນເຮັດດີກໍດີກໍຕາມ ໃຫ້ວາງໃຈເປັນກາງ. ອັນນີ້ເປັນເລື່ອງແບບນີ້ ໂອ້ ແບບນີ້ໜໍ ໂອ້ ດີແບບນີ້ໜໍ ແຕ່ຊື່ໃດ. ຖ້າວ່າໃຈເຮົາບໍ່ວາງໃຈເປັນກາງແລ້ວ ເອົາຄຽດເລີຍ ເຫັນໄປຕາດ ໃຈບໍ່ເປັນກາງ. ແມ່ນແຕ່ເຫັນລູກຫຼານຕົວເອງອີກ ຮ້າຍຍັງຫາຕົວເອງອີກ ມາໃນເພື່ອນຮ່ວມງານນີ້ຖຽງກັນອີກ ເອົາແທ້ເອົາວ່າ ບາງເທື່ອບໍ່ໄດ້ຮອດກິນເຂົ້າ ເວົ້າເລື່ອງຄົນອື່ນນີ້ນະ. ບໍ່ໄດ້ກິນເຂົ້າ ນັດກັນກິນເຂົ້າ ລືມເລີຍນະ. ອັນນັ້ນເດ້ຄົນລາວຫັ້ນນະ ແທ້ເດ້ ອັນນີ້ອາຈານເວົ້ານະ ເຫັນແທ້ອັນນີ້. ເພາະສະນັ້ນຈະວ່າ ວິທີໃດກໍຄືໃຫ້ວາງໃຈເປັນກາງ. ເຫັນບໍ່ ຄືເພິ່ນສູດມົນນີ້ນະ ເຕືອນຕົວເອງ ໂອ້ ຢ່າດ້ວຍຄວາມບໍ່ປະໝາດເດີ ນີ້ ຖ້າໃຈແບບນີ້ນະ ມັນຈະດີເດ້. ບາງຄົນນີ້ ອັນນັ້ນເລີຍ ເຫັນບໍ່ ເຮັດໄດ້ຈັ່ງວ່ານັ້ນ. ພະອາຈານຊິແນະນຳໃນເລື່ອງພຸດທະການ ເມື່ອພັນເຖລະເສນາບໍດີ ນາງເກສາໂຄຕະມີ ລາວເສຍພັນລະຍາ ລາວເສຍສາມີ ແລະໄປຖວາຍທານພຸດທະເຈົ້າ. ພຸດທະເຈົ້າຖາມວ່າ ດູກ່ອນນ້ອງຍິງ ດູກ່ອນ ເຈົ້ານີ້ບໍ່ເສຍບໍ່? ເສຍສາມີຕົວເອງໃນສົງຄາມຫັ້ນນະ. ລາວບອກວ່າ ເຮົານີ້ນະ ເກີດມາບໍ່ໄດ້ ເກີດມາເປັນພຽງແຕ່ຢູ່ນຳກັນຊື່ໆ. ເຮົາຮູ້ແລ້ວ ທ້ອງໃຈແລ້ວວ່າສັກຄົນໜຶ່ງ ສັກວັນໜຶ່ງມັນຈະເສຍຈາກກັນແບບນີ້. ລາວບໍ່ໄດ້ເສຍໃຈເດ້ ບໍ່ໄດ້ເສຍໃຈ ໝາຍເຖິງວ່າບໍ່ໄດ້ຮ້ອງໄຫ້ແບບລຳລິລຳໄລເກີນໄປຫັ້ນນະ ເຂົາເອີ້ນວ່າ ໃຫ້ຮູ້ວ່າເຂົາໄປແບບນັ້ນ ໃຫ້ຮູ້ວ່າເຂົາມີໜ້າທີ່ແບບນັ້ນ. ໂອ້ ຄົນອື່ນນີ້ເອົາແທ້ເອົາວ່າໄດ້ແມ່ນບໍ່? ເສຍແບບເສຍອຸບັດຕິເຫດຈັ່ງຊີ້. ນັ້ນຈະວ່າເຮົາເບິ່ງແລ້ວໃນປະຫວັດພຸດທະສາສະໜານີ້ ບໍ່ແມ່ນເຮົາບໍ່ໄດ້ສະແດງອອກເຊິ່ງຄວາມເສຍໃຈ ນີ້ຄືເຮົາຕັ້ງສະຕິວ່າສັກວັນໜຶ່ງນະ ຄົນທີ່ຢູ່ອ້ອມຂ້າງເຮົາ ຫຼືວ່າແມ້ແຕ່ລູກຫຼານໂຈເນນເຮົາ ຫຼືວ່າພໍ່ແມ່ເຮົາກໍເຊັ່ນດຽວກັນ ຈະໄປແບບນັ້ນແຫຼະ. ບໍ່ວ່າ ຫຼືວ່າໝົດອາຍຸໄຂກໍດີ ຫຼືວ່າອຸບັດຕິເຫດກໍດີ ເຮົາຈຶ່ງທຳໃຈເຫຼົ່ານັ້ນ ໃຫ້ເຫັນວັດທະຈັກຂອງມວນມະນຸດເຫຼົ່ານັ້ນ ແລະເຮົາຈະມີ ໂອ້ ໄດ້ສະຕິຂຶ້ນມາ ແລະດຳເນີນຊີວິດປະຄັບປະຄອງຊີວິດເຮົາເອງ ຈົນວ່າຕະຫຼອດຮອດຝັ່ງມີຄວາມສຸກ. ແຕ່ວ່າບາງຄົນບອກວ່າຈັ່ງຊັ້ນເດ້ ເມື່ອໂລກສື່ທີ່ມັນເຂົ້າມານີ້ຮຸນແຮງ ຈັກແມ່ນຫຍັງເປັນແມ່ນຫຍັງ ອາຈານເຫັນສື່ຄ້າຍໆກັບຂະຫຍະ ເຂົາວ່າຂີ້ເຫຍື້ອ ຄືວ່າກິເລດນັ້ນເອງ ວ່າໄດ້ຄັບ ຫຼືວ່າຄວາມທຸກ suffering ນັ້ນເອງ on the mobile ນະ ຢູ່ໃນໂທລະສັບເຮົາເອງ. ເພາະນັ້ນຈະວ່າເຮົາຈັ່ງໃຈແຍກເດ້ ອາຈານວ່າ ໃຈແຍກກະເຮັດ ແລ້ວກະເບິ່ງຢ່າງມີເຫດມີຜົນ ແລ້ວກະຈະມີຄວາມສຸກ. ແຕ່ວ່າຄົນລາວສ່ວນຫຼາຍນີ້ບໍ່ເປັນຈັ່ງຊັ້ນກັນ ອອກຕົນຍາດໂຍມ ບໍ່ຄິດໃຈແຍກແມ່ນຫຍັງສັກດີເລີຍ ບໍ່ຮູ້ເຫດແລະຜົນເລີຍ ລົ້ມໄປນຳເຂົາເລີຍ ໄປລຸຍກັບຂີ້ຕົມນຳເຂົາເລີຍ ຈັກແມ່ນຂອງຕົວເອງຫຼືບໍ່ແມ່ນ ຫຼືແມ່ນຫຍັງ ເອົາໄປເລີຍບັດນີ້ນະ ໂຕນີ້ເດ້ ອອກຕົນຍາດໂຍມເດີ. ເພາະສະນັ້ນຈະວ່າເຮົາມີເວລາເຮົາມາສູດມົນ ແລ້ວໄດ້ສະຕິກັບຄືນມາ ເບິ່ງເນື້ອເບິ່ງກາຍເບິ່ງໃຈຂອງເຮົາ ບໍ່ໄປກັບສື່ໂຊຊຽວມີເດຍ ບໍ່ໄປກັບພາບ AI ຫຼືວ່າ DeepSeek ທີ່ມາໃໝ່ນີ້ ທີ່ເປັນອັນນັ້ນ ຫຼືວ່າ ChatGPT ທີ່ວ່າມັນເປັນຂໍ້ມູນຂ່າວສານທີ່ວ່ອງໄວ ໂດຍທີ່ຂາດການກັ່ນກອງ. ໂດຍສະເພາະອາຈານຂໍແນະນຳໜ້ອຍໜຶ່ງເນາະ ອຸບັດຕິເຫດຮ້າຍ ຫຼືວ່າມີອັນຕະລາຍທັງປວງກໍດີ ອາຈານຂໍແນະນຳໜ້ອຍໜຶ່ງ ເວລາເຮົາຊິນອນຊິນັ່ງກໍດີ ອາຈານເຄີຍເວົ້າສູ່ແມ່ອອກຟັງວ່າ ວັດເຮົານີ້ນະ ອາຈານມາຢູ່ທຳອິດນີ້ນະ ມີສາລາຫຼັງນ້ອຍໆໜຶ່ງ ໃຜເຄີຍມາໃນສາລາຫຼັງ ມີອັນນັ້ນ ມີມຸງສັງກະສີ ແຖວນີ້ກໍບໍ່ມີເນາະ ຕົງນີ້ກໍເປັນນ້ຳ ມັນທາງເຂົ້າກັບທາງນີ້ ເປັນທົ່ງນາຢູ່ ທາງນີ້ກໍເປັນໜາມໄມ້ຈັກໝົດເນາະ ຮົ້ວໜາມໄມ້ຈັກສາມເສັ້ນນີ້ເລາະນີ້ ມານອນມືດຄືນທີສາມ ໂອ້ ວ່າເຄິ່ງຝັນເຄິ່ງຕື່ນເດ້ ເປັນຄ້າຍໆກັບເປັນໝາ ໝາຈິງຈອກແຂ້ວຫັ້ນນະ ຄືໜັງ Wolf ຫັ້ນນະ ໂດດລົງມາເທິງຫຼັງຄາ ຄາບຄໍ ໂອ້ ຈັ່ງຊີ້ ພຶດ ຄິດວ່າແຮງເອົາແທ້ເອົາວ່າເດ້ ແລ້ວອາຈານໄດ້ສະຕິໜຶ່ງ ແລ້ວເຮົາມາເອົາມືນີ້ຢິກມາເບິ່ງຄັກໆ ແມ່ນແທ້ບໍ່ ໝານີ້ ມັນເບິ່ງຄັກໆ ມັນກັດເຮົາ ມັນນີ້ນະ ແລ້ວໄດ້ສະຕິຂຶ້ນມາ ອ້າວ ມັນບໍ່ມີຫຍັງ ອັນໃດ ອັນນີ້ອັນໜຶ່ງເນາະ. ທີສອງມາ ບັດນີ້ ບັດເຮົາຊິນອນນີ້ ເຮົາບໍລິກຳ ບໍລິກຳຊະ ພຸດໂທ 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 ແລ້ວກໍນະໂມຕັດສະ ພະຄະວະໂຕ ສູດມົນຈັ່ງຊີ້ ບໍ່ມີ. ບັດນີ້ເຮົານອນໄປ ເຮົາລືມສະຕິອີກ ລະເມີຝັນອີກເນາະ ເພາະວ່າເຮົາຫຼັບເນາະ ມັນຝັນແນ່ນອນຊີ້ເນາະ ສະຕິມັນໄປລະ. ມາອີກບາດນີ້ນະ ບໍ່ຢູ່ຫຼັງຄາພຸ້ນນະ ຂຶ້ນມາໂຕໃຫຍ່ໆ ແຂ້ວໂຄ້ງໆ ໂດດມາໃສ່ເຮົານີ້ ເອົາແທ້ເອົາວ່າຊີ້. ຄວາມໝາຍວ່າຈິດທີ່ເຮົາຫຼອນ ຖ້າວ່າເຮົາບໍ່ຢູ່ໄດ້ນີ້ ຖ້າວ່າເຮົານອນນີ້ ເພາະວ່າມີຍາພໍ່ ພໍ່ຕູ້ພິມພອນລາວສິກແລ້ວ ດຽວນີ້ລາວຍັງນັ້ນຢູ່ ລາວກໍປ່ວຍແລ້ວ ລາວສິກ ມາຢູ່ທຳອິດນີ້ສາມອົງ ສອງອົງ ມາຢູ່ທຳອິດນີ້ນອນຢູ່ນັ້ນເນາະ. ແມ່ອອກວັນນີ້ກໍຊິທັນໄດ້ເຫັນຢູ່ສາລາຫຼັງນ້ອຍໆເນາະ ສາລາເຮົານອນ ພາກັນປູເຄື່ອງນອນ ໄຕ້ໄຟນອນ ມີດອກໄຟນ້ອຍໆ ອຸ້ງໆດອກ. ອັນນີ້ ເພາະສະນັ້ນຈະວ່າ ຂໍແນະນຳອັນໜຶ່ງ ທີສອງມານີ້ ອາຈານກໍເລີຍວ່າ ຄືນທີສອງນີ້ ໂອ້ ໃດໆກໍມາກວນອີກແລ້ວ ວ່າຈິດຂອງເຮົາທີ່ມັນຫຼອນ ເຮົາມີພຸດທານຸສະຕິເດ້ ມີເຄື່ອງເດ້ ມີເຄື່ອງຢູ່ໃນຖົງນີ້ ຈົກມາປະເມັດໝູນຫົວ ບໍ່ມີອັນນີ້ ແທ້ໆຈິງແລ້ວບໍ່ແມ່ນວ່າຜີເດ້ ຄວາມໝັ້ນໃຈຂອງເຮົາ ຄວາມໝັ້ນໃຈຂອງເຮົາເດ້ນີ້ ຄວາມໝັ້ນໃຈຂອງເຮົາເດ້ນີ້ນະ. ບໍ່ແມ່ນຜີເດ້ ບໍ່ແມ່ນເວົ້າໃຫ້ໂຈໃໝ່ນີ້ເດ້ ບວດມື້ນີ້ນະ ບໍ່ຢ້ານໄດ໋ເນາະ ມາຢູ່ມານອນພີ້ເດີເຈົ້ານະ ມີມຸ້ງຢູ່ຕິ ມີມຸ້ງໃຫ້ລາວຕິ ມີມຸ້ງໃຫ້ລາວເດີ ນອນຄົນດຽວໄດ້ບໍ່? ໂອ້ ໂອ້ ໂອ້ຍ ໂຈນອນອ້ອມ ໂຈນອນອ້ອມນີ້ ມີມຸ້ງໂຈໝົດນີ້ ທັງໝົດນີ້ ໂຈນີ້ນະ ນອນຢູ່ສາລາໂຈ ບໍ່ຢ້ານເດີ ຢ່າແລ່ນກ່ອນເດ້ ບໍ່ແມ່ນມາເດີ ບໍ່ແລ່ນກ່ອນເດ້ ໂຈບຸກໂຈເດີ ໂຈ ອັນນີ້ ເພາະສະນັ້ນຈະວ່າມີພຸດທານຸສະຕິ ອັນນີ້ເດ້ ແມ່ນບໍ່ ມີເຄື່ອງລ້າງຂອງຂັງກໍດີ ບໍ່ແມ່ນເຮົາໄປອວດຄົນອື່ນ ບໍ່ແມ່ນໄປອວດຄົນອື່ນ ໝາຍເຖິງວ່າເຮົາມີເຄື່ອງລ້າງຂອງຂັງໄວ້ ເພື່ອມີສະຕິໝັ້ນໃຈ ສະຕິນັ້ນຈະເປັນພຸດທານຸສະຕິ ທຳມານຸສະຕິ ສັງຄານຸສະຕິ ສິ່ງທີ່ລະລຶກຫັ້ນນະ ລະລຶກວ່າ ຕົວນີ້ໄປ ເພາະສະນັ້ນຈະວ່າເອົາຕົວນີ້ໂຍມບໍ່ເຊັ່ນດຽວກັນ ຖ້າຮູ້ສຶກວ່າເນາະ ຖ້າຮູ້ສຶກວ່າເຮົາ ໂອ້ຍ ຮູ້ສຶກວ່າ ໂອ້ຍ ຍັງກໍນອນບໍ່ຫຼັບແຫຼະ ຮູ້ສຶກວ່າມີກັງວົນຊະ ເອົາພະອົງໜຶ່ງກໍໄດ້ເນາະ ຖ້າບໍ່ໄດ້ກໍເດ້ ແມ່ອອກກໍໄດ້ໝົດແຫຼະ ຫຼຽນພະສົກຄຳນີ້ກໍໄດ້ ໄປໃສ່ກອກມາ ປະເປັນເຕັງຫົວນີ້ເນາະ ນີ້ເດ້ ເອົາຊ້ອນໃສ່ໝອນຈັ່ງຊີ້ເນາະ ຈົກໃສ່ກະເປົາກໍໄດ້ເນາະ ສົມມຸດມື້ມາ ມື້ເຮົາຊິມາສວດມົນທຸກມື້ ເຮົາກໍຖືມາ ເພາະເຮົາບໍລິກຳເດ້ ອາຈານບໍລິກຳເດ້ ເວລາຂຶ້ນໄປໄຫວ້ພະກໍດີ ວ່າອັນນັ້ນກໍດີ ອາຈານບໍລິກຳເດ້ ບໍລິກຳໝາຍເຖິງວ່າອະທິຖານຈິດເປັນພຸດທານຸສະຕິ ບໍ່ໄດ້ມີຄຳວ່າສັກສິດ ຄຳວ່າວິເສດນັ້ນເປັນເລື່ອງອື່ນເນາະ ອັນນີ້ເນາະ ຄຳວ່າເປັນຄຳເຕືອນສະຕິຕົວເອງຊື່ໆເນາະ ເຮົາຖືນີ້ເດ້ ເຮົາຄວາມໝັ້ນໃຈຫັ້ນນະ ເຮັດໃຫ້ເຮົານີ້ບໍ່ຫຼົງສະຕິໄປທາງອື່ນ ບໍ່ຄິດຫຼາຍ ໝາຍເຖິງວ່າເອົານີ້ເປັນທີ່ເພິ່ງສຳລັບຜູ້ທີ່ມີສະຕິຕ່ຳ ຫຼືວ່າຜູ້ທີ່ມີຄວາມຄິດວ້າເຫວໄປທາງອື່ນ ເມື່ອນອນກາງຄືນຫັ້ນນະ ຫຼືຢ້ານຫັ້ນນະ ເດີ ເອົາຕົວນີ້ໂຍມເດີ ຖ້າວ່າເຮົານີ້ກໍເຮົາຕັ້ງໄວ້ກໍໄດ້ ເປັນພຸດທານຸສະຕິ ເຕືອນຕົວເອງໄດ້ ບໍ່ຄືບາງຄົນເດ້ ໂອ້ ມີເຄື່ອງດີເຄື່ອງລ້າງຂອງຂັງແລ້ວ ໂອ້ ອົດໂອເດ້ຫັ້ນນະ ມັນບໍ່ແມ່ນອັນນັ້ນ ນີ້ເຂົາມີສະຕິ ພຸດທານຸສະຕິ ອາຈານຖືຈັ່ງຊີ້ ເຮົາກໍປະ ຖ້າເຮົານອນເຮົາກໍໝູນໃສ່ຫົວນີ້ ຫຼືວ່າຍັດໃສ່ກ້ອງໝອນຂອງເຮົາເນາະ ເວລາເຮົາຊິໄປໃສກໍຕາມ ເຮົາຖືໄປ ອັນນີ້ກໍເປັນສິ່ງທີ່ເຕືອນສະຕິເຮົາເອງ ກໍເຮັດໃຫ້ຊີວິດຂອງເຮົາ ອັນນັ້ນ ຄຳວ່າມົນຕຣາ ມົນຕຣາສິ່ງທີ່ເປັນ ເຮັດໃຫ້ຄວາມໝັ້ນໃຈຂອງເຮົາໄດ້ ອັນນີ້ ເພາະສະນັ້ນຈະວ່າອອກຕົນໂຍມກໍເຊັ່ນດຽວກັນເນາະ ເວລາເດີນທາງກາງຄ່ຳກາງຄືນກໍດີ ເວລາຊິນອນເຮືອນນອນຊານກໍດີ ຫຼືວ່າມີສິ່ງອັນໃດກໍດີ ໃຫ້ເຮົາຫາວັດຖຸທີ່ເຮົາບໍລິກຳມາປະແມ່ນ ບາງເທື່ອມັນປຽບເໝືອນມັນເຕືອນເຮົາເອງໄດ໋ ມັນເຕືອນເຮົາເອງ. ອາຈານນີ້ປະແມ່ນຊິນອນກໍດີ ເອົາຊ້ອນໄວ້ເທິງຫົວໂລດໄດ໋ ເອົາຊ້ອນໄວ້ເທິງຫົວ ແລ້ວກໍນອນ ຕື່ນມາເຮົາກໍຮູ້ອັນນີ້ ແລ້ວກໍໃສ່ອີກນີ້ ນີ້ເຫັນບໍ່? ຖືໄດ້ເອົາຕົນໂຍມ ອັນນີ້ໝາຍເຖິງວ່າບໍ່ໄດ້ໃຫ້ຫຼົງໄປທາງດ້ານອ້ອນວອນຂໍຕ່າງໆ ແຕ່ວ່າເຮັດໃຫ້ເຮົາມີຄວາມໝັ້ນໃຈ ແຕ່ເຮັດໃຫ້ເຮົາຄວາມໝັ້ນໃຈ ຫຼືເຮົາເຕືອນຕົວເອງ ເວລາເຮົາຊິເຮັດສິ່ງໃດສິ່ງໜຶ່ງນະ ເຮົາເຕືອນຕົວເອງ ໂອ້ ຜູ້ຂ້ານີ້ຍັງມີເຄື່ອງ ຍັງມີພະ ຍັງຫຼຽນພະສົກຄຳຢູ່ ປະມ້ຽນຜູ້ຂ້າ ມາພາມາສູດ ທີ່ບໍ່ສັກສິດຈະໄດ້ມາສູດທຸກມື້ເນາະ ນີ້ນະ ທີ່ວ່າຈະໄດ້ສົມມຸດວ່າທຸກວັນສິນຖືມາ ປະໃສ່ມື ໂອ້ ບໍລິກຳ ປະນີ້ ຍ້ອນເຮົາອະທິຖານຈິດຟັງສູດມົນອີກເດ້ ເຂົາເອີ້ນວ່າ ເດ້ ອັນນີ້ເດ້ ເອົາຕົນໂຍມເດ້ ມີພໍ່ຕູ້ໜຶ່ງເດ້ ອັນນີ້ກໍເວົ້າສູ່ຟັງເດ້ນີ້ ມີພໍ່ຕູ້ໜຶ່ງນີ້ ຢູ່ຂ້າງສົກຄຳນີ້ ລາວກິນ ນອນຍາມໃດກໍຝັນຕະຫຼອດ ຝັນວ່າມີຄົນມາເອົາ ຝັນມີຄົນມາຈູງ ຕື່ນມາຕົວເອງບໍ່ຍາກປະຕູນີ້ ເຈົ້ານີ້ ເກັບເອົາຜັກສະເມັກນີ້ໄປກິນກັບເຂົ້າແລ້ວນອນ. ມົນເດ້ນີ້ເດ້ ມັນເປັນຄາຖາເດ້ ມັນເປັນໃບອັນນີ້ເດ້ ສູດມົນນີ້ມັນໄດ້ຍິນໝົດເດ້ນີ້ ເຫັນບໍ່? ມັນສູດມົນໝົດເດ້ນີ້ ເກັບເອົານີ້ນະ ໃບຮອກໃບໄຮ້ ໝາກດອກໝາກເດືອຊີ້ນະ. ລາວວ່າ ລາວຕິດເດ້ ເດືອນໜຶ່ງລາວມາເອົາເທື່ອໜຶ່ງ. ໂອ້ ລາວວ່າ ຫຼັງຈາກຂະນ້ອຍມາເກັບຜັກໃນວັດອາຈານນີ້ ອາຈານບໍ່ຂີ້ຖີ່ເດ້ເນາະ ນັ້ນນະ ບໍ່ແມ່ນຂີ້ຖີ່ເດ້ ມາເກັບເອົາໂລດ ໝາກເດືອນີ້ແຮ່ງຢາກໃຫ້ເອົາຫຼາຍ. ໂອ້ ຂະນ້ອຍນີ້ມາກິນ ກິນຍັງບໍ່ພໍ ລາວຮູ້ສຶກອີ່ມເດ້ ນັ້ນນະ ໝາກເດືອເນາະ ບໍ່ເຈັບທ້ອງອີກ ກິນກັບປົ່ນປາ ລາບປານະ. ລາວວ່າເອົາເດ້ ສູດມົນນີ້ ຖາມຈົວກໍໄດ້ ສູດມົນຕົ້ນໄມ້ຄືກັນເດ້ ຕົ້ນໂຍມ ຕົ້ນໄມ້ຄືກັນ. ອັນນີ້ເປັນວິທະຍາສາດເດ້ ຕົ້ນໂຍມ ຍີ່ປຸ່ນທົດລອງແລ້ວ ນ້ຳຖັງໜຶ່ງ ຄູບາ ອັນນະ ຄູບາຍີ່ປຸ່ນນະ ຄູບາພະພຸດທະສາສະໜານະ ທັງມະຫາຍານ ພະຍີ່ປຸ່ນສູດມົນ ອີກນ້ຳໂອໜຶ່ງ ໃຫ້ຜູ້ໜຶ່ງຕີຕຸ່ມຕ່ຳ ຕຸ່ມຕ່ຳ ຕຸ່ມຕ່ຳ ຕີຫັ້ນນະ ເອົາໄມ້ຄ້ອນຕີ ຫຍັງຕີ ຫຼືເອົາປືນຍິງໃສ່ນ້ຳໂອ່ງໜຶ່ງຫັ້ນນະ ເອົາໝາກຜາປິ່ນໃສ່ ແລະນ້ຳໂອ່ງໜຶ່ງນີ້ເພິ່ນສູດ ແລ້ວເຂົາເອົາໄປເຂົ້າຫ້ອງແລັບ ຫ້ອງແລັບນະ ເຂົາເບິ່ງເດ້ ເຊັ່ນຖືກຕີ ຫຼືວ່າຖືກລະເບີດ ແມ່ນຫຍັງຫັ້ນນະ ດ່າແມ່ນຫຍັງຫັ້ນນະ ຄຳເວົ້າທີ່ບໍ່ດີນະ ຈະເປັນຄົນ ຈະເປັນເສັ້ນໂຄ້ງ ໂຄ້ງ ງົດໆງອໆ ເຮັດເປັນແບບຄືອັນນັ້ນນີ້ນະ ຄືວ່າເປັນອັນນັ້ນນະ. ບັດນີ້ ນ້ຳທີ່ວ່າອັນຄູບາອາຈານສູດ ສູດມົນນີ້ນະ ເປັນເສັ້ນຊື່ໆ ອອກສີເປັນສີທອງ ເປັນສີຫຍັງຫັ້ນນະ ຄືແບບສີເປັນມິດຫັ້ນນະ ຊື່ໆ ແລ້ວກໍເວລາມັນຕີງກໍຕີງແບບນຸ້ມໆ ຈັ່ງຊີ້ນະ. ອັນນີ້ຄວາມໝາຍວ່າຈັ່ງໃດ? ເອົາ ຕົນໂຍມໄປຄິດເອົາ ອັນນີ້ນະ ກໍເຊັ່ນດຽວກັນນັ້ນນະ ກໍເຊັ່ນດຽວກັນນັ້ນແຫຼະ. ອັນນີ້ຄືກັນເດ້ ອາຈານແນະນຳເນາະ. ເພາະສະນັ້ນຈະວ່າເຮັດວິທີໃດ ເຮົານີ້ເນາະ ຈະມີສິ່ງທີ່ເປັນເຕືອນຊີວິດເຮົາເອງ ເຮົາກໍຫາໄວ້. ບໍ່ແມ່ນດອກ ບາງຄົນຄືໜັງເທ່ງເຖີດເທິງແມ່ນບໍ່? ໄປຍິງໃສ່ແມັກລົດ ໂອ້ ຫຼວງພີ່ເທດດີ ບໍ່ແມ່ນເດ້ອັນນັ້ນເນາະ. ໄປຫ້ອຍແມັກລົດໃຫ້ເຫັນຕິ ໜັງເທ່ງຫັ້ນນະ. ຫຼວງພີ່ເສກໃຫ້ໜ້ອຍ ເສກໃຫ້ໜ້ອຍເດ້ ໄປ ຄັນໄປເສກໄປຫ້ອຍຄໍນີ້ກໍ ເຂົາປືນເຂົາຍິງໄປຖືກແມັກລົດຕິ່ງ ໃຊ່ ເພາະວ່າຫຼວງພີ່ສັກສິດ ບໍ່ແມ່ນອັນນັ້ນເນາະ ອັນນັ້ນ ອັນນະ ອັນນີ້ຄືກັນເດີ ໂຍມ. ເພາະສະນັ້ນຈະວ່າ ປັດຈຸບັນນີ້ນະ ແລະອາຈານຂໍເວົ້າໜ້ອຍໜຶ່ງອີກເນາະ ເຕືອນໜ້ອຍໜຶ່ງ. ປັດຈຸບັນນີ້ນະ ຖ້າເວົ້າໃນທາງທີ່ຄວາມເຊື່ອຂອງບຸກຄົນນະ ສຳພະເວສີມັນຫຼາຍ ຄົນກໍໄປຖົມໜອງຫັ້ນໜອງນີ້ ໄປຫັ້ນໄປນີ້ຫຍັງ ບັດນີ້ມັນຢາກເອົາເຮົານະ ພວກວິນຍານ ພວກເລ່ລ່ອນນີ້ ເປລດນີ້ ມັນຢາກອັນນັ້ນ. ເພາະສະນັ້ນຄົນເຮົາຄູ່ມື້ນີ້ບໍ ແບບໄປກໍໄວທີ່ສຸດ ອຸບັດຕິເຫດກໍໄວທີ່ສຸດ ມັນຫຍັງກໍໄວທີ່ສຸດນະ ສຳພະເວສີ ມັນມາເດ້. ເຮົາສູດມົນນີ້ມັນບໍ່ມາ ມັນຢ້ານພວກນີ້ ມັນຮ້ອນຮົນພວກນີ້ເດ້ ຫຼືມາກໍພຸ້ນແຫຼະ ລໍຖ້າພຸ້ນແຫຼະ. ບໍ່ແມ່ນໄດ້ລໍຖ້າຕອນແມ່ອອກເມືອເດ້ ບໍ່ມີແລ້ວ ອາຈານແຜ່ໝົດແລ້ວນີ້ນະ ເມືອໝົດແລ້ວ ເຂົາເມືອໝົດແລ້ວ ບໍ່ມີອັນນີ້. ບໍ່ແມ່ນເຂົາຊິມາຂໍສ່ວນບຸນນີ້ ເຂົາແຜ່ ເຂົາເມືອແລ້ວ ເຂົາເມືອແລ້ວເດ້ ອາຈານເຫັນເຂົາເມືອແລ້ວ ຂຶ້ນໄປທັງໝົດແລ້ວ ບໍ່ມີ ມີແຕ່ແສງສະຫວ່າງນຳທາງເດີ. ນີ້ບໍ່ແມ່ນໂຍມແມ່ອອກຢ້ານໃດເດີ ອັນນີ້ເດີ. ເພາະສະນັ້ນຈະວ່າໃຫ້ຈື່ໄວ້ເດ້ ອັນນີ້ເດີ. ເພາະສະນັ້ນຈະວ່າຄົນເຮົາຄູ່ມື້ນີ້ ຢ່າ ວັນສິນກະລະແດ່ເນາະ ວັນສິນຢູ່ເຮືອນຢູ່ຊານກະຢ່າເຮັດດັງຄອກໆແຄກໆຫຼາຍ. ເວລາມາ ສົມມຸດວ່າຂຶ້ນໄປໃນເຮືອນຊີ້ ເວລາມີຂີ້ຫຍອກຂີ້ເຫຍື້ອ ຕອນແລງນີ້ອາຈານຍັງຮ້າຍຈົວເດ້ ຈົວນີ້ ຢ່າໄປປັດ ເປັນຂີ້ເຫຍື້ອອີ່ຫຍັງນະ ບໍ່ຕ້ອງປັດ ປະໄວ້ມື້ອື່ນເຊົ້າເຮົາຈັ່ງປັດ. ຄັນແມ່ນຄ່ຳນະ ບໍ່ເຮັດສຽງດັງ ຢູ່ເຮືອນຢູ່ຊານກໍດີ ປະກ່ອນ ຕື່ນມາເຮົາຈັ່ງອະນາໄມ ເຮົາປະເຮົາກໍຍ່າງເຂົ້າ ພໍໄດ້ຖູຫຍັງເລັກນ້ອຍນະພໍ. ຄັນແມ່ນຕອນເຊົ້າ 4-5 ໂມງເຊົ້າອັນນັ້ນໃດ ບໍ່ແມ່ນບາງຄົນມາຮອດເຮືອນ ໂປກເປກ ໂປກເປກ ຈັກສຽງໜຶ່ງ ອັນນັ້ນກໍບໍ່ໄດ້. ອັນນີ້ ໂຕນີ້ກໍສຳຄັນໃດ ເຮັດໃຫ້ມັນເຂົ້າມັນງ່າຍ ຈິດຂອງເຮົາວ່າງ ຈິດຂອງເຮົາມັນເປີດວ່າງ ມັນເຂົ້າມາຂໍສ່ວນບຸນເຮົາງ່າຍ. ສອງ ຄືກັນ ເວລາວັນສິນວັນພະກໍໃຫ້ລະແດ່ ລາງເທື່ອບາງຄົນກໍໄປສະເຫຼີມສະຫຼອງເອົາແທ້ເອົາວ່າ ມັນຫຍັງຫັ້ນນະ ອາຈານວ່າ ຢາກໃຫ້ລະໃຫ້ວາງແດ່ເລັກນ້ອຍ ໄຫວ້ພະກໍໄດ້ດີເດີ ອັນນີ້ເດີເນາະ ອັນນີ້ເນາະ. ເອົາ ຂໍໂມທະນາສ່ວນບຸນກຸສົນທັງຫຼາຍເດີ ໃຫ້ມີສະຕິ ສູດມົນພາວະນາທຸກຄັ້ງ ຈະມີຄວາມສຸກຄວາມຈະເລີນ. ຈະໃຫ້ອອກຕົນຍາດໂຍມເອົານ້ຳມົນມາສິດໃຫ້ແດ່ ແມ່ອອກໃຈຫາຍແລ້ວນີ້ ຢ່າງນັ້ນນະ ເອົານ້ຳມົນ ເອົານ້ຳມົນຄາຖາອາຈານນີ້ ສູດໃຫ້ນີ້ ສີດໃຫ້ແມ່ອອກບໍ່ເຈັບບໍ່ໄຂ້ ບໍ່ມີອຸບັດຕິເຫດໃດໆ ປ້ອງກັນ 3 ເດືອນ 6 ເດືອນ ປ້ອງກັນໄວ້ ບໍ່ເຈັບບໍ່ໄຂ້ເດີ.